ཨིན་ཌི་ཡན་སི་ཊེ་ཌི་ཡམ་ཀ་བོ་ང་ཏང་ཀོན་སལ་ལི་ཨོ་ཕིས་སི་ཨོ་པོ་ཟིཊ་ཀ་ཡོད་དེ་ནོག། དེ་ཀ་ང་ཏང་ཁེ་ཏེ་ན་མ་ཆེན་མོ་ང་ཏང་བུག་ཕེས་ཊི་ཝལ་ཞིག་ཆ་ཅེས་འདུག། བུག་ཕེས་ཊི་ཝལ་མ་ཏལབ་ང་ཏང་ཙམ་ཅིག་ང་ཏང་ཇེ་སེ་ང་ཏང་ཀི་ཏབ་སིལ་ལ་འདུག། འོ་དེ་ཀི་ཏབ་སིལ་མཁན་ཚང་མ་ཅེ་ང་ཏང་སི་ཊོ་རི་ཡིན་འདུག་ཅེ་ང་ཏང་དེ་རུང་ཤ་ད་འདུག་ཡ་ཅི་ཞིག་སུ་ཞིག་གི་ཀི་ཏབ་ཅིག་ང་ཏང་བྲིས་ཏེ་ཡོད་ན་ད་ག་ལེ་ང་ཏང་ཕྱི་རྒྱལ་པ་ཨ་ཐོར་ཅིག་བྲིས་ཏེ་འདུག་ཡ་ང་ཏང་ལ་དྭགས་པའི་ང་ཏང་རང་ལ་དྭགས་སི་ན་བྲིས་ཏེ་འདུག་ཡ་ཅེ་ང་ཏང་ཨིན་ཌི་ཡ་གང་ཞིག་གོ་ནས་ཀ་ནི་འདི་ཀ་ནི་ཀི་ཏབ་མ་ཨིན་ཊ་རེས་ཊིང་ཀི་ཏབ་མ་མང་པོ་ཌིས་པི་ལེ་ཅོ་ཅེས་ཡིན་ནོག། ཡུ་ཁེ་ཏེ་ན་ང་ཏང་ནེ་ཤ་ནལ་བུག་ཊ་རསཊ་ཨིན་ཌི་ཡ་ནང་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་དྭགས་ཨོ་ཊོ་ནོ་མས་ཌི་ཝེ་ལོབ་མེནཊ་ཀོན་སལ་ནང་དེ་ཚང་མའི་ཀོ་ལེ་བོ་རེ་ཤན་ནང་ཅོས་ཏེ་ནོག། ཡ་ནི་ངས་དེའུ་སམ་ར་ཀི་ཡུ་ང་ཏང་ཕྲུ་གུ་གུན་ནི་ཕི་ཡ་ཡ་ཕྲུ་གུ་ནི་ཨ་བ་ལེ་ཨ་མ་གུན་ནི་ཕི་ཡ་ཡ་དེའུ་མན་པ་ང་ཏང་ལ་དྭགས་སི་ཙམ་ཅིག་མི་མང་དེ་གུན་ནི་ཕི་ཡ་མ་སྐབས་རྒྱལ་ལ་ཞིག་ཡིན་ནོག། དེ་ན་སོང་སྟེ་པར་ཊི་སི་པེཊ་ཅོས་ཏེ་ལྟ་ཅེས་ཕྲུ་གུ་ནི་ཀི་ཏབ་ནང་སི་ཊོ་རི་ཊེ་ལིང་ནང་དེ་ཀ་ཟུག་ཞིག་འདུག། ད་ཀི་ང་ཏང་རང་ཧེ་བིཊ་པེ་ན་ཉོགས་པོ་ང་ཏང་ཅོ་ཅེས་ཚང་པེ་ན་ཀི་ང་ཏང་ཀི་ཏབ་ཅིག་བོར་ཏེ་རེ་ཌི་མེཌ་ཅོས་ཏེ་ཀི་ཏབ་ཅིག་ང་ཏང་ལའི་བྲེ་རི་ཊའིབ་ཅིག་ཆུང་ཅིག་ཅོས་ཏེ་ཀི་ཏབ་སིལ་ཅེས་སི་ང་ཏང་ལོབས་པོ་ང་ཏང་ཨ་བ་ལེ་ཡིན་འགྲོ་ཨ་མ་ལེ་ཅེ་བུ་དི་གི་ན་སིལ་ཁན་ནི་ང་ཏང་མེ་མེ་ལེ་ཞིག་ཡིན་འགྲོ། ཅེ་ང་ཏང་ཨ་བ་ལེ་ཨུར་དུ་ན་ཡ་བུ་དི་གི་ན་སིལ་ལ་འགྲོ་ཡ་ང་ཏང་ཧིན་དི་ན་སིལ་ལ་འགྲོ་ཨིང་ལིཤ་ན་སིལ་ཕྲུ་གུའང་སིལ་ཅེས་ང་ཏང་རང་ཕེ་མི་ལི་ཚང་མས་གལ་ཏེ་ཨི་བུག་ཕེས་ཊི་ཝལ་ལི་ནང་ཡོད་ཁན་ནི་ཟུག་པོ་ཧ་གོ་ན་ཁང་པའི་ནང་དེ་ལོབས་པོ་ལོབས་ན་ཡོང་ཅེས་ཅན་ནི་ཊའིམ་མི་ཕི་ཡ་ང་ཏང་ཚང་མ་མ་ཕན་ཐོགས་ས་ཅན་ཟེར་ནོག། དེ་ནས་ངས་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་སེ་ཚང་མ་ལ་ཞུ་བ་ཡིན་ཀི་མང་པོ་ན་མང་པོ་ཁེ་ཏེ་ན་ཡིན་ན་ཚང་མས་པར་ཊི་སི་པེཊ་ལ་ཐུབ། ཨིན་ཌི་ཡ་སི་ཉེ་རང་ཇ་ག་ཞིག་མོལ་ལ་ཛད་ལང་ག་ལེ་ན་ས། ང་ཏང་ཨིན་ཌི་ཡ་སི་ཊེ་ཌི་ཡམ་ང་ཏང་ཚང་མ་རྒྱུས་ཟེར་ནོག། ང་ཏང་ཀོན་སལ་ཨོ་པོ་ཟིཊ་ཀ་ང་ཏང་ཨིན་ཌི་ཡ་སི་ཊེ་ཌི་ཡམ་ཡོད་ཟེར་ནོག། དེ་བས་ཆེ་ཆེ། ཨེན་ཊྲི་དང་དེ་ཚང་མ་ཅི་ཚང་མ་ཕི་རི་ཡོད་དོ། ད་ས་ཁོང་མོལ་ལ་མེ་ར་ལེ་ང་ཏང་ཁོང་མོལ་ཁན་ལ་ཨེན་ཊྲི་ཁེ་ཏེ་ན་ཨེན་ཊྲི་ཕི་རི་མོལ་ལ་མེ་ར་ཁོང་ང་ཏང་ཨེན་ཊྲི་ཕི་རི་མོལ་ལ། ག་ས། ཀི་ཏབ་ཉོ་ནང་སྐབས་རེ་ཀྱང་སུ་ཞིག་ཀི་ཏབ་ཉོ་ཡིན་བསམ་ན། ག་ས། 10% ཌིས་ཀའུནཊ་ནི་ཀ་ཡ། དེ་ནས་ཕི་ཏོག་པེ་ཀ་ཕེས་ང་ཏང་ལྟད་མོ་ཝན་མོ་རྒྱལ་ལ་ཡང་ཕེས་ཊི་ཝལ་ཚོགས་ཤེས་ར་ཡ། ཅི་ཚང་མ་ཀྱང་ད་མེན་པོ་ང་ཏང་ཀི་ཏབ་སིལ་ཅེས་སི་ང་ཏང་སྐབས་པོ་ཀ་ཟུག་ཞིག་ཡ་ཌིས་པི་ལེ་འདུག་ཀ་ཚོགས་ཤིག་ཡ་ཐུབ་འདུག་ཅི་འདུག་ཟེར་ཁན་པོ་དེ་བས་ཀ་ནས་ལོབས་ཏེ་ང་ཏང་ཆ་ཅེས་ཀི་ཀི་ཏབ་ང་ཏང་སིལ་ཅེས་པོ་ཙམ་འདི་ཁག་ཆེ་ཟེར་ནོག། ཁང་པའི་ནང་བོར་ཏེ་ཀི་ཏབ་ང་ཏང་ཀི་ཏབ་ང་ཏང་བོར་ཅེས་ནང་ནིའུས་པེ་པར་སིལ་ཅེས་ནང་དེ་ཀི་ཏབ་ཀུན་ཁང་པའི་ནང་དེ་བས་ལོབས་པོ་ཁེ་ཏེ་ན་ཡི་བས་ཀ་ན་ཧ་གོ་ཅེས་ཟེར། ཌེཊ་པོ་ན་དུས་ཚོད་པོ་ཡང་ལན་ཅིག་མོལ་ལང་ཀ་ན། ཌེཊ་པོ་ཁེ་ཏེ་ན་ང་ཏང་12སེ་ན་ཏང་སྟེ་སོ་ལང་ཚུགས་པའི་ག་ས། 12ན་སོ་ལང་ཚུགས། ང་ཏོ་ག་རི་10ནེ་བར་ལ། ང་ཏང་ཁེ་ཏེ་ན་ང་ཏོ་ཊའི་མིང་པོ་ཁེ་ཏེ་ན་10འི་ཀ་འགོ་འཛུགས་ཆ་ནོག་6ཚུགས་པ་ནོག།